ဆီယောင်နက်နွယ်ရဲ့တကွန်နိုင်မောင်နှမများအပိုင်း19စာအုပ်ဖတ်ရှုခွင့်ပြုပါလို့ဒီနေရာကနေပဲခွင့်တောင်းလိုက်ပါတယ်ရှင်အခုလည်းပဲရှင်စာယုပင်ဖြစ်သည်ယခင်ကလည်းရှင်စာယုပင်ဖြစ်သည်သို့သောဟိုးတော်ကရှင်စာယုသည်ငယ်ရွယ်ပြိုမြစ်သည်လှပကြော်ရှင်သည်မိဖုရားကောင်းကြီးအပျော်တော်တို့တွင်ရှင်စာယုသည်အချောဆုံးအလှဆုံးဟုနာမည်ကြီးပေသည်ဆုတော်လက်တော်များဘေးသနာရာတွင်မင်းသမီးများဤသူလွန်များထမီဗလာထမီဘဲကပ်ပိုးပေါ်ဟာတုမရှိပိတ်အုပ်မိချောင်းဤဆောင်တကလက်ထဲရေးမွေးဘူးစသည်တို့ကိုတပွဲတပိုင်းကြီးရရှိပါသည်အကဲ၍မက္ခရာမင်းသားသာနန်းတက်ခဲ့လျင်တကူဩဇာထက်မြတ်သောမိဖုရားတစ်ပါးဖြစ်မည်ဟုပင်မှန်းကြီးပြုခဲ့ကြသည်သို့သောရွှေနန်းတော်ကြီးတွင်အထူးထူးအဆန်းဆန်းသောပင်ဆက်လက်နီးများကိုတုံးလိုက်ပြီးတကယ်သို့စင်ပြူမရှင်မိဖုရားကြီးကြိုးစွမ်းမှုဖြင့်တိဘောမင်းသားလေးသည်မက္ခရာမင်းသားနှင့်30မင်းသားကြီးတို့ကိုကျော်လွန်လဲရာစပလင်ပေါ်သို့ရောက်လေသောအခါစောစောကတည်းကပင်တပင်နိုင်မင်းသမီးကလေးစုဖုရားလက်၏မျက်စိစပွန်မွေးဆူးခြင်းကိုခံခဲ့ရသောရှင်စာယုသည်ရွှေနန်းတော်ကြီးမှလွင့်စင်ခဲ့ရလေသည်နောင်ခါတွင်တိုင်သားမင်းကြီးဖြင့်ဟိုးဟိုးကြော်လာမည်တောင်ထဝဲစား၏ကူညီဆောင်မမှုကြောင့်သာရှင်စာယုအသက်မသေးဇီဝင်မပြောက်ခဲ့ရခြင်းဖြစ်သည်ထို့ရစေရွှေနန်းတော်ကြီးတွင်အမျိုးမျိုးပလွှားခဲ့သောရှင်စာယုသည်အိမ်တော်နှိမ်မုတ်ဦးတွင်မုတ်ပြားသက်လက်ရောင်းဝသည့်အထိကံစားတာနှိမ်ကြညှိုးမိန်ခဲ့ရလေသည်ရှင်စာယုသည်မုတ်ပြားသက်လက်တဲ့ဘွားမှနေ၍ဤခြေနေသို့ရောက်အောင်မနှဲပင်ပြန်လဲဖန်တီးကြရလေသည်ဤနေရာတွင်ရှင်စာယုကမိမိ၏ကံစားရာသည်လူလွန်တက်လာခြင်းသည်စေတနာအကျိုးပေးဖြစ်သည်ဟုဆိုခြင်းသည်ဇလန့်အစာကဤသို့ရှင်စာယုသည်နန်းမြို့ရိုးပြင်ဘက်သို့ရောက်လာကလေးကအိန္ဒိယဖျားကိုနန်းနန်းတိုင်းမှန်မှန်ပန်းရေချမ်းကတ်သည်ဝတ်ပြုသည်ဤတွင်သူလိုဖျားသူမှန်မှန်လာရောက်သောမုတ်ဆိုးမပွဲကတော်ကြီးတူနှင့်အကျွမ်းဝင်သွားသည်ပွဲကတော်ကြီးသည်ခင်မိုးမရှိသည့်နောက်ပိုင်းတွင်လုပ်ငန်းဆောင်သောအလုံးကိုမတ်တော်သူနှင့်လူမမဲသားငယ်တို့လက်သို့လွှဲကာဖျားတရားကိုသာလိုက်စားခဲ့သည်မတ်တော်သူသည်တစတစနှင့်လုပ်ငန်းများကိုလဝတ်ကြီးအုပ်ခဲ၍နောက်ဆုံးတွင်မရင်းနှင့်တူကိုပင်သူ့တပည့်လူမိုင်းများအားကိုနှင့်ပေထုတ်ရှင်းလင်းရန်ကြံစည်လာသည်ယင်းဖြစ်ကိုဘွဲကတော်ကြီးကရှင်စာယုကိုပြောဆိုသောအခါရှင်စာယုသည်ယခင်ကတိကျွမ်းခင်မင်ခဲ့ဘူးသောဗိုလ်မူးဗလာကျော်ထင်ထံသွားရောက်ပြောဆိုခဲ့သည်ဗလာကျော်ထင်လှုပ်ဆောင်ပေးမှုနှင့်မတ်တော်သူနှင့်သူ၏နောက်လိုက်များအားဓမြမှုဖြင့်အချုပ်နောက်ခံကြရပြီးဘွဲရုံလုပ်ငန်းကိုဘွဲကတော်ကြီးတားငယ်ကပြန်လည်လှုပ်ဆောင်ခွင့်ရရှိလေသည်ယင်းအတွက်ဘွဲကတော်ကြီးကဘုံမူပလကြောတင်ကိုတံပိုးမဖြတ်နိုင်သောမြလက်စွပ်တကွင်ပေးပြီးရှင်စာယုအတွက်လဲခြံဝိုင်းတစ်ခုနှင့်အိမ်တစ်ဆောင်ကိုဖန်တီးပေးခဲ့လေသည်ဒီနောက်တွင်ကရှင်စာယုသည်အမှုပွဲစားဖြစ်ခဲ့တော်သည်သူကိုပြောလင်အမှုကိစ္စများပြီးမြောက်နိုင်သည်ဟုတရင်ပြန့်လာသောအခါဟိုမှဒီမှလာကြသည်သူနှင့်သူနှင့်ပလသည်အပေးယူဖြစ်လာကြသည်ဝေစားမြစားဖြစ်လာကြသည်ရှင်စာယုတွင်ငွေကြေးဥစ္စာဖြစ်လာသည်ငွေကြေးဥစ္စာရှိလာသောအခါထက်မြက်ပေါက်ရောက်လာသည်သူ၏ဩဇာသည်အမိန်တော်ရာများတရားစည်ရင်များတရားနာခံများတရားသူကြီးများသို့တက်ရောက်ဆူးရှာခြင်းရှိလာလေသည်များမကြာမီတွင်သူ၏တကူအာနာသည်တစ်တက်ကိုကျော်လွန်၍ရွှေနန်းတော်သို့ချင်းနေရမည်ဟုထွက်ဆာထားသည်ရှင်စာယုသည်ဥစ္စာဒနာမတတ်နိုင်သူများ၏မှုကိစ္စများကိုလည်းအခြေအနေကိုကြည့်၍လှုပ်ဆောင်ပေးတတ်သည်တခုတော့ရှိသည်ယင်းအမှုတွေများသည်ရုပ်စင်းအင်ကတော့ရှိရမည်ဖြစ်သည်ကြာတော့ဗလာနှင့်ယုံရာရှိတို့သည်ဥစ္စာတတ်နိုင်သူများထက်ရုပ်စင်းအင်ကရှိသောအမှုတွေများကိုပင်ပို၍ချင်းချင်းတတ်လာကြသည်ဒီတော့ရှင်စာယုသည်အမှုပွဲစားဖြစ်ယုံမြမကမိမပွဲစားလည်းဖြစ်လာတော်သည်သို့သောဒီဖြစ်ကိုရှင်စာယုနှစ်သက်သည်သူ့ဖိုးကမိမိတကူအာလာကြီးထွားရေးဥစ္စာဒနာပြည့်ရေးပင်ဖြစ်သည်ထို့အတွက်အခုခါတွင်သူသည်ဗလာတို့လိုချင်သောအမှုတံမျိုးကိုတကူတကန့်ပင်
Railan Shapwe Jin Piwa Dati, Manita Negabe, Balaga, Duru Ambude, Gangang Miara Javi, who so like Chedidi, Ambude Gangang Sodima, Osada Na Chodevi, a yop sin inga, a US in Shidumiago, Solodi, Yin Jame, Majemo, Amisido, Mashi, Nuema Dugalidia, Dutan, Saisamme Yavla di Utria Doka, Shinza Yudi, Yenabon Saidi, who Mayu Lamidi. Majemodi, Nibironi Wilando, Jilet di that Kuma Pitti, Chonau Kenyado Pagendre, Sonsa Yoshi Lajin Pitti, Nevi Dio Tenue, Lejompin, Shinsa Yu Endo, Yoshi Ladi. Dumai Gorin Chonanado, Pinjan de Pejigo, Pejala Doka, Majemogli, Yaujan Nichaidado, Asad Kupijang, Shinsa Yu, Jesa Miladi, Dodue, a chain pin regim Makame, Yarin Jimawe, Majemogu, Bobupala Jorti, Endo, Corsang Dualedi. Langi Yirin, a miadunga, a mienzi ludoja, Majemogu, Pinabet Chontaji dole, a mano, that angel laguenya piri, nyadi, maung me liet shidi, Magamu Suzugo, pecorni di la piti. Toni nyaga, balai enrin, unwe changing de canidi, Menepega, unwe to chu yageti. Srinaro bout the bongi, garanjogu, lay up pansi nangajin piti. Bodanjoni, now banudi, the roi de shodu pido, supia lai, puro duni, lay out twisojin piti, dudo. She and puro di, lady win eat lu piti. Bodanjorugo, do lu go beta, puro la chimmy piti. Bodanjoru, layami jango, a puro eat, the name bejaya, lady won, tishi geti. Lady win kaisi jaya, balaruga, chow young pansi gajin piti. Yen drap lie that in the Navy Rod Coulone, Pianet Dwadi, Dwalia Mela Pulandi, Miamajami Mami, Yaru Dota Pueshinidi, Majami Pubala Dando, Galapuro Tayado Sidwe, Dui Swangigo, Sansuantam Piana Gelli, Mamiom Manido, Yaru Tanet Ramiagovi, Yashinami Pipedi, Now Umbert Cugaro, Navy Rod Lorne, Chor Lazo Mia Pitti, who that in Ginido, the Gona Ni Mamia Nema. တယောက်နဲ့လက်ထရာမိအေးဖြစ်သည်ရင်းညီမများသည်ချောမောလာပါသည်နှင့်အမျှစိတ်ထက်သူများလည်းဖြစ်ကြသည်တော်ယုံတန်ယုံယောက်ျားများမချင်းကဲ့ရဲ့ရှိကြသည်ဗလာသည်ပင်နှိရှင်လာများကျန်စီအားထုတ်ခဲ့ရသည်ညီမသုံးယောက်တွင်အကြီးဆုံးဖြစ်သူသည်သူ့ကိုမယူလို့ဟုဆိုကာတမ်မန်မထင်ရှားသူတူနှင့်လက်ဆက်ခဲ့သည် ငယ်ဆုံးသမီးကလည်းလူကြီးများမျက်နှာသာပေးရေလာမြောင်းပေးလုံနေသည်ကြားကခက်ထန်ထန်ခက်ကန်ကန်လုံနေသည်ရနေ့တွင်မူသူသည်ဂါကန်ရှင်မျိုးသမီး၏လိုလားသဘောတူညီမှုဖြင့်စိတ်ဆက်ချောင်းလန်းမှုပနာမပြုလုပ်နိုင်ခဲ့ပြီဖြစ်သည်သူနှင့်ခင်ခင်လက်ကိစ္စကိုလေသိန်းဝင်နှင့်တကောနာမျိုးသားကြီးတို့လက်ခံသဘောတူလိုက်ကြပြီဖြစ်သည် များမကြမီတွင်တကောနိုင်သမီးပြိုကလေးတူသည်သူ၏ရင်ခွင်တွင်သို့ရောက်ရှိလာတော်မူဖြစ်သည်တို့ဖြင့်ဗလာ၏အိမ်တွင်အောင်ပွဲချိန်ချိန်တဲခန်းနေသည်ဗလာကသူ့လူများတောက်ရန်အတွက်အရက်မျိုးမျိုးကိုရာဝင်အိုးကြီးများဖြင့်ထည့်ပေးထားသည်သူတို့စားသုံးရန်အတွက်ကြက်ဝက်ကျွဲ့နွားများကိုအကောင်လိုက်ဝယ်ချမ်းပေးခဲ့သည်ဒီချိန်တွင်ရှင်စာယုနှင့်မတ်ဂျေးမုံတို့ဗလာ၏အိမ်သို့ရောက်ရှိသွားကြသည် စီဒီယမ်မမြဆိတ်ရှိတိုင်းစားတောက်ပြောပါနေကြသည်ကိုမြင်ရသောအခါခြေတော်သူကလေးမတ်ဂျီမုံသည်တဆက်ဆက်တုံးနေအောင်ထိတ်လန့်ကြောက်ရွံ့လျက်ရှိသည်ပြင်ကျန်းတစ်ပတ်ကြီးတွင်မှခေါင်းပင်ပြူမထွက်ရဲပဲရှိနေသည်ရှင်စာယုကလည်းချင်းနေကိုရိတ်စားမိသည်သူနှင့်ဒူပါလာသောမိမငယ်လေးသည်ကြောက်လန့်၍တော်လဲထွက်ပြေးနိုင်သည် ဘူးလုံးနာမထွင်းနဲ့တပည့်ကသားများ၏စာလည်းဖြစ်သွားနိုင်သည်ထို့ကြောင့်ရှင်သာယုကအမောင်၏ကိုခိုးပြီးမတ်ဂျေးမုံကိုအိမ်နောက်ပေါက်သို့ခေါ်သွားသည်လူယုံတူ၏လက်တွင်ကလေးမလေးကိုပေးအပ်ထားပြီးဗလာနှင့်တွေ့ဆုံနေသည်ဘုံမင်းအတွက်ရွယ်အမင်းကောင်းနှင့်အမှုတွေကလေးခေါ်လာပါတယ်ဖေးမလဲနောက်ပြီးစပူဆောင်မှာထားခဲ့ပါတယ်ဟိုတကားလုံးနမရှင်ပေကြီးဖြစ်နေပါဦးမယ် ငူဟာကရင်ဘူပမတန်းသေးတဲ့လန်းလန်းဆစ်ဆစ်ဖူးတဲ့ခါစားတော်ရိုင်းပန်းကလေးပါတဲဆိုတဲ့စာပါလားဘုံမီကိုယ်တိုင်ကြည့်ကြည့်ပါဦးကောင်းပြီလေကျုပ်ဆောင်ထဲမှာစောင့်နေကြပါကျုပ်ဒီမှာဇကားနှခွန်း၃ခွန်းလောက်ပြောပြီးရင်
lagem. Shinza umi piano, no? Can eat joke gabe, shinza yugo, less umpana, be bame, joke umwayare drebo. Bala, sagaja, shinza yu, miena, win, let dwadi, less umpana, yammy, so di drele, china, nidangin, pitwadi. Pumi, umwether ingo, navy not to go on jadalo, shinza yule, jabare, pumi, pumi, tote yawe, shinza yu yawdane, do do webo. Tuna, shinza yu di, bala, bama. Quagedi, Majimongo Kobi, A Etedo, Naupi, Ligama, Dekejadi. Durugo Lilan, Buddha Dudi, Durugo Balai, Inkan Sound, Dindo, Dudin Bina, Apiema, Degago, Baita Lidi. Majimonga, Messi Dengevi, Damio, Pecola le Ami, Dima, Luri Menevala. Colunga le Mulu, Julu Bagala, Ami Bure Bumiao, Dirue, Mumu Jujubella. แต่มีเจ้าไล่ด่ามีเปลี่ยนเจ้าบาสุลายชินซายูก็แม่เจ้ามองอีจอกูปวดตาเลยแต่มีเบี้ยวเลยบูมีอากูเวลาบาลีไม่เกวบูมีก็อารมณ์แม่สิ่งนี้ตัวเราเก่ามาเลยบูมีสังเจียนไปแต่มีเยอะเพียนี่จีน่าเจียนไหมอาจจะน้องอารมณ์บาลีไหมแต่มีลีบ้ามาสู้อินเสียงไม่ใช่แต่มีลีบ้ามาเจ้าเล่นเสียงไม่ใช่บ้าบู คิดอะไรจ้าเรนปลาเยาว์ชีลาดีปลากรวยเลยจ้าก็เลยมูนีวิพีดีชีเดนพิ้นดีแล้วชาวเย็นยัยนี่ดีอาการต่างกูจังกันเนี่ยมีเอาเปลี่ยนไปเลยดีฮ่าฮ่าฮ่าเบ้มาเลยผู้ที่ข้าซาโดยเฉพาะมึงกฤษสุราที่มีเนี่ยเด็กกำจงอยู่เปล่าล่ะปลากระเปล่าเปล่าสูสูเป็นแม่จีมงชงเล่นท่าตัวจะไปจีกูจันเดนสว่าสวยเพ่เปล่าดี เมื่อสวัสดีเกิดอะไรมาเนี่ยเนี่ยมาดูซะปลาจอดเดินดีแต่ไปจีกูแล้วแต่ไปกับกันเลยไม่เหมือนกูมีลมวิวมีแสงวิวจีนี่ดีเจ็ดเจ็ดงงงเสียจุดนี่มีดีตัวเรียนมุ่ยเช่นมีสิ่งรอไทยแลนด์ต้องลงเช่นดาสิ่งรอดีเส้นทางยุคอะไรตัวมีสิ่งเอาเป็นตัวมีเนี่ยดีมีกูมีตัวมีเป็นน้ำเลนไอเอาสิ่งนี่ดีซ้อซ้อก็เจ้าอย่างอ่างเงี้ยเลยสิ่งรอ จีรอดูกันเลยดีอย่ากูข้างตากางูไก่เผ็ดสารมีจับอยู่มาเกิดดูสิ่งนี้ดีตัวมาอีเมียนาดีแค่เท่าเดิมมาลาดีตัวมาอีเลเทเรนก็เลยพิโรยกับไปสองแต่น่าจะเละสิ่งนี้ดีฮึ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 
Sugulong, Twisok, Dorothy, Palai Mianago, Langidi. Pamela, Pute Gaza, Doyan Winglezo, Guram, Wave, my Pinney Mola. Dua, the Womboji, not I enjoy at the Misura, since I nearly mamma Yemi gave a woo. Geke, Chenchio, Doyan Wingley, a sin she machi, Yenna, Demetin, Bomingora, and Shuza, some Piabao. Since I you gale, Bomabo, Groya, and Bobbe, Hola. Balaga, do dashi yado, Messi, Kazalai di. Since I you gale, a canda garbousy do, yellow, shout dwadi. Dime. Tiyas alone, Nene Lima. Mahota, lo mamma chanjane no. Joke, tea the nago, da la, lono, a pit chintara. Messi, the maid dreamer, a tapio dame. Bala, do, mamma lo. Bazama let alone, mamma bureau. Nyanni nyanadri, tok nipon yadi. Since I you got a payro, chanta be by the me, eh? A mina pa mamma's in my womb. Mia, payane, tiane, near to ba. Ame, Madia Mello, Deepai Guma, Babu's Gari Bioniale. Go chow, a pure nuno toto clearing, Linshi miari, Yaga blurry let him a sade kejayarago, Mapamido la, gay, Bioni Javare, long as Ajayam, Paji. Ho ho, Jo Quigo, you get them? Julie? Bioniam Javla. Eh, hobby. Hardy ga bomingo, Lepianjo dosa? Dole, bang any ale. Bomiale, nene cunioli. Lenapago, ninile puta. Hobby, Joe nana bet. Swell, majors in it. Not a bell, hobby, bellio. Miamajami,
ปลาอีกตัวลงก็เจ้าเพี้ยนต้องนำไปพิจารณาดีแกภาษาเป็นเจ้าหน้าเรื่องเอรีภาษาเป่าเทโก้ฮาร์กเลียเทบีไปไล่เสมาแม่ตุ๊กจ้าก็ตุ๊กไม่ทำเองก็สักคะแนนสวัสดิ์ส่งเลยดีเพี้ยผิวตัวเป่าเนี่ยจะเป็นเวงคะแนนเป่าเลยดีปลาเมียลงผิวตัวดีสวยบ่มีใจเป่าเนี่ยสุราดามิวโคราลาบ่มีเอ๋ตีตีช้าช้าจีเสมา แม่ตุ๊กจ้าก็ตุ้มไม่เป่าเนี่ยก็มีแต่อ่างหัวเป็ดตีเป็ดเล็บีปีมาแล้วเจ้าก็ทำไมจ้ากูปลาอีเป็นเจ้าเท่าตัวเต็มทุ่เท่าไรดีปลาผิวตัวดีแต่มีเลยไม่อยู่ตัวเข้มปีบารอดีไปเจ้าจะทำยังไงล่ะผิวเบาดีไปเป็นเจ้าปากูเลยไปทางมาบ้างแม่ตุ๊กจ้าก็ตุ้มไม่เอ็นจีก็สับเพี้ยไรเปลี่ยนดีมีเก่งอ่างปีตาโตแม่ตุ๊กจ้า ตามเนี่ยจะเผ็ดดีเช่นกันเนี่ยปลาดีเช่นสายอยู่เป็นภาษาฮังดาเผ็ดว่าดีแม่ตุ๊กจ้าก็มาที่ที่เปลี่ยนเลยเช่นสายอยู่ภาษาจวนโตเอ็นยี่สาโก้ทุ่งเดินไล่ดีทุ่งน่ะพ่อจีก็เลยจูนี่เต้าทางไล่ดีปลาละก็แม่ตุ๊กจ้าอีเราชามุมยาโก้เมียต่างมาแค่เจนี่ดีปองจะเป็นเนี่ยเช่นแบบจะเผ็ดดีตุ๊กก็ลองเปลี่ยนตัวนี่ตะเกิดดูสิดีเป็นอะไรปูเมีย ตัวเมียตาอยู่แต่มีผิวเรียอินจีเรทำไมจ้าเรโกอัดเดนสวยสุดอัดเดนสวยชุดโลเคอาราเรโตยาดาเชียล่ะกูอ๋อผมไม่เล่าด้วยอ่ะบ้ามันลงไหนนอนหัวละแม่ตุ๊กจ้าก็เป็นละอันนี้เรนี่แกสวยใหญ่ยิ่งพอดีแกสามสิบบ่าวผมไม่เล่าด้วยมาอาบุส่วนผมไม่กูจะจุกกาเวผมไม่เล่าชนารีเล่าปีอะไรบ่ พอดีมาจีพอดีมาด้วยละพอดีมาเมียละเดี๋ยวจะจีท่าไม่ตีกันอายาของจีท่าแม่ตุ๊กจ้าก็ตอนนี้แม่เนี่ยเจ้าส่วนตัวมาอีกคนเมียกูจะสาบีจะสาบเปลี่ยนเลยดีความช้าเลยดีปลาหลาดแทนตัวเปียบเปล่าเลยสิดีอีเมนคือยุติเนเจอร์วีลาฮูเบนเซนซายุจุดเทมิดีแม่ตุ๊กจ้าอีอะไรอ่ะป้าพี่แม่เมียนายหน่อย ลอกีซีเจนพี่มาแข่งสาในนอบีจังไม่พอยาแต่ยังทำไมมาพี่ตาไม่เห็นรอดีไม่มีแต่แต่ด้วยอีปงอีนี่พี่และสาชีแข่งอะไรมีหูลงว่ามันมีอะไรแกคือว่าที่ไม่มาเราบอกว่าตัวอุดตุสาดีแทบเป็นอัตยาเสียเจ้าเสียก้าวในรอดีกูเชื่อเลยไม่มีกูเลยต้องนำท่าตัวจูมีพี่ตัวแกเลย มาที่ลิซ่าไม่น่าดอสก้ามองกันไม่น่าดอไม่มากูเปียงโยเซนตัวด้านนี้นู่นนู่นซิมเปียไลเชนดีแม่ตุ๊กจ้าก็เปียงดูแต่หน้ากูชาทลายไปปลาไหลสาวด้ากูนู่นไหลดีเจ้าเปียเจนเนสการีกูบ่เป็นมาจ้าเจมูเนตูเร่กามิลีบ่เป็นมาจ้าเจมาจ้าเสียบ่าวเจ้าปลาเหล่าเปียเปียบ่เป็นมาหน้ามาไปมาจ้ารู้บ่ แม่ตุ๊กจ้าดีเปียวเปียวสูสูไปและอยากเป็นในเวกูตาเพี้ยตัวไหลดีตีกันเนี่ยเปียป้าตัวดีเปล่าดียงแล้วไม่ยงนายอ๋อแล้วมาอ๋อนายอาสามเป็นเจ้าหน้าจิมูกูมีลงจวนตาจวนมีอะไรแม่ตุ๊กจ้าก็น่าจะเจนตาเซมีผิวเรนเอ็งบอกได้ตัวจะลาบีปีลาเพี้ยนในตัวชีเดียมยากูใจอะไรแม่ตุ๊กจ้าเนี่ยลงผิวตัวดีเสียชีรันผิวบุญยามา แต่ที่เปลี่ยนเวลาดีละไม่มีกูกงจีไรดีทุนน่ะใช้ยูแฮมเพียตัวดีเจ้ามีมอเรนจานี่ตัวแต่เป็กกูเกาอยู่บีตุ่มมากูเรียนกันแม่กันเชฟเป็ดทาร์ไรดีสุญญ์น้อยชินันดีตุโรชิยาโดจันจันแม่แม่ชาวลาดีแต่ก็เปลี่ยนเวลาตัวบีลูดิอาวิเดนชอบบอลาดีบุ๋มบุ๋มปลาเนี่ยเซนซายูโรยมีลมยาวเรียมีลินเจียยามยาบอลาดีมาดูซะก็ ไปดูเลยผมไม่เอ็นี่เอ็นี่เมียเมียโน้ไรบ้างยี่จีก็เกี่ยวกับสิ่งนี้ผมไม่อยากดูเอ็บอยู่ตอนนี้ไปดูลาลามันโน้แน่ลูกมาท่าเลยกูเกี่ยวกับยี่จีเลยวันนี้พี่ยากะเช็คเช็คลายาเมลูขอรู้สิเลยโอ้บ้าไปพี่จะมาพันโน้ยังใครมาพันโน้ยังจะโน้ไหมจะกล้าทำเพื่อมาเอ็บยี่มาจะกล้ากูเล่าดีเพื่อนทุนนี่ดีบ้าพี่ลูกจะกล้าทุนนี่อะไรผมไม่โน้ตอะไรไหม ทุกสกัดดีแม่ดูใจมาเป็นพี่จอดีตัวไม่บัวก็ส่งเพียบพี่มีสกัดคอมเป็นพี่จอดีผมเนี่ยเอ็มจะเอ็มเอซ่าเด็กคุณเราส่งกูไปผมไม่โน้ตเลยไม่มาเปล่าจ้ะมารู้ผมไม่บ้าพี่นี่เลยนี่ไปดูเลย
Bumi muni aja amat diula. Madu zai zagago tepaga nama no. Apa yang malu di tegaya go kolonie type pun liat si rodi. Apa malu di kong abla cima lola di. Nacet tung jamnya sami doka. Jonegaji pun nomi kedu si nadi. Madu zadi tu tu senzam ni rove. Cuma ada dugu pelai yenyu si do agong tu salai di. Tu cima ben teka pun doa di. Madu zaga pelai kuma tagu pun nadi. Maya. Dobian, piang do tanah go juwi, akan dua do seni yau ladu go pelai di, nyadi, sunya, tua jebiri. Pelai lumia, ligama pita laja di, madu zaga, tercep, pita cep jadi, cizan kong di cip jadi. Nausun wenga, madu zadi, ku aje mamiya tapian, daya maya seni lumia ikla dua do, caya tua jebiri. Balak jodohin segu, tapi ni ngadai jodoh itu mi, madu zaga, jadi mungkin cawaya, nyimpan nasi bi tapiapun, balai ilumiaga, madu zaa, mau ni nama, tanya mi, mabio, wendo, biu mumiu pih, kaisa, donglai jadi, hudo dari miadi, nyaruinje, holi dejo, pihatadi, degonai malu miadi le, nalong dong, ingkong wajado, pih pih miago, balak jodohin ilumiaga, tapi pula tapi, nyaruinje mi. ที่สิจ่ายดีมองใจจอยแต่ไม่หาตู้พิลูเวตู้ยาแต่ดีสีลาบีเดยันยูเล่จีลาบาบีเดมิวซาจิกาตีจะคงแม่แม่เชจชาบีทรัดตัวดีเข่งเงินดีเมียนาเกลียนยูยอเลียนานานิเข่งเงินรู้กูมาเว้นเมียจีบีนาลีกันซ้าทรัดตัวดีตุรุนยาวเดจันสีตัวกาเข่งเงินลีนานาอีเลกูสกันเลีย อามาโรย์พูดว่าก็แต่น้าสาวเวล่ามองจีเอ่ยเข้าใจอามาโรย์มองจีเนน่าช่วยไหมเข้าใจโอ้มาบุมาบุเนน่าก็อายุลูกเอาให้ไรดีทัวเชนเวนเข่งเข่งเลยดีตู้ป้ามาทักขวาตัวบีพี่ดีเนน่าแต่ที่ยาแต่เพียงเข่งเข่งเลยน่าดูกำลังกันไรดีตัวเดียวมันมีรอเข่งเข่งเลยก็ตู้ไม่แข็งแรงดูวิญญาณตัวบีพี่ดี อัตวิมาหมั่นชาบีไปชาลายบีพี่ดีเข่งเลยเข่งเลยนานาก็ทักกูและที่สูบยันทุยขอดีทูเดมจ่ายยาใช่แต่เตะเตะตาทรัพย์บอลาดีนานาก็น่ารู้จริงข้อมีชีเซ่แค่นั้นแล้วเนี่ยจีเลียชีโดต่อเตะอุกุมีแต่เพียงทุนยามาลีแลนซ์ว่าทรัพย์ขาลากี้อารวดีมาดูซาเลมชีโดเข่งเลยนายมีนาเล นิวยอร์กเลียสิดีเข่งเข่งเลยเลยแค่ได้ด้วยแต่ยาวเจงูใช่เลียสิดีญาติปูลาวลาเจดีจ้ากานักระบายงูสแลดเจนสปาเมชิมเจสุจมาเรชิมจมาตุจาบา